ଏ ବାବୁ, ଏତ୍କି ପାଏନ୍ ବର୍ଷିଛେ, ମୋର୍ ଦାଦା କାଣା ବନକେ ଯାଇକରି ଗାଧି ନା ପାରନ୍ ଥାନ୍? କାଣା ଦମନା ମୁନୁଷର ପାକି ଆଏସି ବେ? ହାଁ? କାଣା କହେଲ, ବୁଝି ନା ପାରଲି। ତୁମର ଦାଦା ତ ପାଏନ୍ ଡରାଟି, ଆଉ ବନକେ ଗାଧି ଯିବେ? ଓହୋ, ହେନ୍ତା କେ କହୁଛେ, ଶୁନ ତ। ଇ ତୁନ୍ ଟିକେ ଦେବ କାଁ ଗୋ, ମନ୍ ଲାଗୁଛେ ତୁମରଟା। ଆରେ ମାଗିଖିଆ ତୁନ୍ ତ ସୁରପେ, ବିହା ଚୁରା ଟିକେ ତ ବେଲେ ହିଟେ ହିଟେ ଖାତ ତୁମେ ନିଜେ। ଓହୋ, ହେନ୍ତା କଥା କେ ବହୁ, ବୁଝିଗଲି ବହୁ। I love you. ଏଟା ଫିର କାଣା ଏ? ବଲ୍ ବଲ୍ କାଁ କହେଲି? I love you ରେ। ଓହୋ, I love you too ବହୁ। ଯେ ଶୁନ ତ, ଯାଅ ତିନେ, ତୁମର ଲେଟ୍ ହେଲାନ। ଯାଅ, ଯାଅ, ଯାଅ ବହୁ, ଯାଅ। I love you ରେ, I love you. ଏ ବହୁ, ଆଦେ, ହଲାଲି। ଆରେ ମୁଇଁ ବି ହଲାଲି ରେ। ଆବେ, ତାଲି ମାର ବେ, ତାଲି ମାର ବେ, ତାଲି ମାର। ଆବେ, ମୋର୍ ନାଁ ପରେ ଡେଣୁ ସିଂ, ଆରେ ହଜାର ହଜାର ଟୁକେଲ କରସି ସେଟିଂ, କିନ୍ତୁ ଆଜ୍ ବହୁ ଗୁଟେ କଲି ସେଟିଂ, ମୋର୍ ନାଁ ଡେଣୁ ସିଂ। क्या बात ରେ, ଏନ୍ତା ପାଏନ୍ ହେବାର କଥା। ବେଟା, ଯେନ୍ କିସ୍ମ ପାଏନ୍ ଟିକେ ନା କହ, ହୋଟେଲ ଭିତରୁ ଗାଧି କରି ବାହାରଲା ଲେଖେ ଲାଗୁଛେ। ଯାହା ନା ହେଲେ ବି ମୋର୍ ମାହେଜି ପରେ ବୋ। ହେଲେ କେନ୍ ବନ୍ କଟାକେ ଗାଧି ଯିବୁ ରେ? ଯେନ୍ କିସ୍ମେ ପାଏନ୍ ବର୍ଷିଛେ ଯେ ନାଇଁ କହ, ସବୁ ସମାନ ଦିଶୁଛେ। କାଏଁ ଦେଖୁଛୁ? ନା ଚିହ୍ନଲା ନା ଜାନଲା, କେନ୍ ସାପ୍ ଗୁଟେ ଛଟଲି ଦେଲା ବେଲେ ବାଞ୍ଚଲୁ ନ। ବେଟା ସିଧା ବିସର୍ଜନ ହେଇଯିବୁ ରେ। ଧନ୍ୟବାଦ ରେ ମାହେଜି। ଏନ୍ତା ଯଦି ତୁଇ ସେବା କରୁଥିବୁ ନା, ମୁଇଁ ଯେତ୍କି ଥର ମରମି ଆର୍ ଜନମ ହେମି କିନି, ତୋର୍ ହି ଘତା ହେମି। କାଁ କରି ବୋଇଲେ ମୁଇଁ ଭଗବାନକେ ଇଟା ହିଁ ପ୍ରାର୍ଥନା କରିଛେଁ। ନାଇଁ ଗୋ, ଜମ୍ପ ଫମ୍ପ ନାଇଁ ମାର ନ, ଚକା ଫାଟି ଯିବା। ନା ଗୋ, ତୁମେ କେଭେ ଲାଇନ ମାରିଛ? ଲାଇନ ତ ନାଇଁ ମାରି ଯେ, କିନ୍ତୁ ହୁକ୍ ମାରିଛେଁ। ଆରେ ଇହାଛିନି ତ ଘରେ ଘରେ ମିଟର ବସଲାନ। ନାଇଁ ତ ହୁକ୍ ମାରି ମାରି କରି ଦିନ ଯାଇଛେ ରେ। ଛି ରେ, ତୁମର ଇ କେଁ କେଁ ମରା ବନ୍ଦ କର ନ ଯେ, ମୁଇଁ ନଲକୁଆକେ ପାନି ନେଇଥିଲି, ଦେଖ ତ କେନ୍ ପିଲାଟେ ମତେ ଲାଇନ ମାରଲା ଯେ। ଏ ବୁଆ ଗୋ, ତୋତେ ଯଦି ଲାଇନ ମାରଲା ତ ତୁଇ ତ ସଟକି ଯିବାର କଥା ରେ, ଘରେ ଇନ କେନ୍ତା କରୁଛୁ? ଆରେ ମୁରୁଖ ଘେତା, ପିଲାଟେ ଫୁସଲଉଥିଲା ମତେ। ହଁ, ଫୁସଲଉଥିଲା। ହଁ, ଫୁସଲଉଥିଲା। ବେଲେ ତ ମୋର୍ ବାବଦରେ ଧୁରକୁଟା କହିଥିବା ନା, ହେତାର ଇଞ୍ଜିନ ନା ଚଲୁଥିବା, ହେତାର ପିକଅପ୍ ନା ଦଉଥିବା, ହେତାର ମାଇଲେଜ କମି ଯାଉଥିବା, ଏନ୍ତା ବିଭିନ୍ନ ପ୍ରକାର କର୍କଶ ଭାଷାରେ ପ୍ରୟୋଗ କରୁଥିବା ନା। ନା ଗୋ, ହେନ୍ତା କିଛି ନାଇଁ କହି। ତ କାଣା ସେ କହେଲା? ତୋରା ପାଏନ୍ ଛେରା। ଡରହା ତ ଆଏ, କିନ୍ତୁ ପାଏନ୍ ଛେରା ନୁହେଁ। କେଭେ କେଭେ ମୁତି ଦେସି। ହେଟା କେନ୍ତା ନା କହେଲା ଗା? ପୁରା ପାସରି ଦେଇଥିବା କି ନା? ଇଏ ଧର ବ୍ୟାଗ ନିଅ। ଯା ବଜାରରୁ ପନିପରିବା ଆନବ। ଆମେ ପାଏନ୍ ନାଇଁ ଯାଏ ଭାଇ। ପାଏନ୍ ନାଇଁ ଯାଏ? ବୁଝଲେ ଆଜ୍ଞା, କର୍ରା ଟୁକେଲ ବିହା ହେଲେ ବି ହିନିସ୍ତା ହେବ, ଆର୍ କଲା ଟୁକେଲ ବିହା ହେଲେ ବି ହିନିସ୍ତା ହେବ। ଲାଲ ଲାଲ ପାତଲ ଘଣ୍ଟା, ଲାଲ ଲାଲ ପାତଲ ଘଣ୍ଟା। ଆରେ ବିଷ ଦେଲେ ପଛେ ବିଷ ପିଇ ଦେବୁ, ହେଲେ ଇ ମହଙ୍ଗା ଦୁନିଆ ଥି ବଞ୍ଚି ନାଇଁ ପାରୁ। କାଣା ୟାର ଏତ୍କି ମହଙ୍ଗା? ଆବେ ଜିତୁ ମହାଜନ, ଶୁନ ତ ବୋ। ତାର ତାର ତରା ଛିଡ଼ି ଯାଇଛେ ଲେଖେ ଲାଗୁଛେ। ଆବେ ତତେ କହୁଛେ ବୋ, ତୋର ଥୁଥନା ଟିକେ ଦେଖା ବୋ। ହଁ, ହଁ, କାଁ ହେଲା? ନା ବୋ, କାଁ ହେଲା ଯେ ପୁଟପୁଟା ତଲ ଯାଉଥିଲୁ ବୋ? ପୁଟପୁଟାମି ନେ କେନ୍ତା ୟାର, ମୋର୍ ପଲେଇ ଯାଇଛେ। ହାଁ? ପଲେଇ ଯାଇଛେ। ପଲେଇ ଯାଇଛେ? ତୋର ଝି ଉଦିଲ ପଲେଇ ଯାଇଛେ? ଝି ନାଇଁ ୟାର। ବୋଲେ ତୋର କନିଆ ପଲେଇ ଗଲା କେ? କନିଆ ନି ଯିବି। ତୋର କନିଆ ଯଦି ନି ବେଲେ କିଏ ସେ ପଲାଲା? ମୋର୍ ନୌକର ଡେଣୁ ସିଂ ପଲେଇ ଗଲା। ଏକ୍ଚୁଆଲ ସେ ପଲାଲା କେନ୍ତା କରି? କେନ୍ତା କରି ପଲାଲା? ଆର ଦିନ ମୋର୍ ପଞ୍ଚାୟତ ନେ ମିଟିଂ ଥିଲା। ହଁ। ବେଲେ ମୁଇଁ ତାକେ କହିଲି, ଗେଞ୍ଜି ଚଡ୍ଡି ଟିକେ ସୁଖେଇ ଦେବୁ ଭଲ୍ କରି। ହଁ, ହଁ। ବେଲେ ସେ କାଁ କରିଛି, ଚୁରି ସୁଖେଇ ଦେଲା ମୋର୍ ଗେଞ୍ଜି କେ। ହଁ। ହଁ। ଆର୍ ମୋର୍ ଚଡ୍ଡି କେ ଶୁଖେଇ ଦେଲା, ତାୱା ଦିନ ତାକୁ ସେକି ଦେଲା, ରୁଟି ସେକଲା ବାଗି। ହଁ। ହେଁ? ବେଲେ ମୋର୍ ଛିଦ୍ରି ଉଡ଼ିଗଲା ତାର୍। ଆଚ୍ଛା। ଶୁନ୍ ତ, ତୁଇ ଯଦି ଚଡ୍ଡି ଆର୍ ଗେଞ୍ଜି କାଚି କହିବୁ ବୋଲେ ଯିଏ ହେଲେ ତ ପଲାବା ବୋ। ଏ ଭାଇ, ମୁଇଁ ରାଗେ ତାକେ ଦୁଇ ଚାପଡ଼ ଦେଇଦେଲି ବୋଲ ତ। ଦେଇଦେଲି ଦୁଇ ଚାପଡ଼ ତାକେ। ଓହୋ। ବୋଲେ ସେ ପଲେଇ ଗଲା, ଲୋକଟେ ଦେଖିଦିନ। ଏ ଶୁନ୍ ତ, ଅତି ଶସ୍ତା, ଅତି ଅବସ୍ଥା ଭାୟା, ବୁଝଲୁ କି? ଭାୟା, ତୋତେ ମୁଇଁ ଜୁହାର କରୁଛେଁ ବୋ। ଆରେ ମତେ ତୁଇ ଜୁହାର ନାଇଁ କର, ତୁଇ ନିଜେ ଖୋଜ୍। ମତେ ନୌକରଟେ ଦେଖିଦିନ। ଓଏ ମିଲିଯିବା, ତ ତାର୍ ବି ଆଉର୍ ଶସ୍ତାଟେ ମିଲିଯିବା, ବୁଝଲୁ କି ନି? ହଁ। ମତେ ନାଇଁ କହ ଭାଇ, ତୁଇ ଦେଖ ତୋର୍ ରାସ୍ତା, ହଁ। ଆଗୋ ଏ ମୋର୍ sweetheart, come here. ଓ, କଇଛେ, ଆଇଲ କେଁ? ଆଇଲ କଣ ଜାନଲ? ଯିବୁ ଆଛୁ, ଚାଉନା କେ ଧରିକରି ଆଇଛ, କାଁ ହେଇଗଲା ପନିପରିବା? ଏ, ଆନିଛେ ରେ, ଆନିଛେ, ତୁଇ ଦମ୍ ଧର୍, ଦମ୍ ଧର୍। କାଁ ଟ୍ରାକ୍ଟର ଚଲି ନି ଆନୁ, ଦମ୍ ଧର୍ ନେ। ଏ, ଆଗୋ ତୁଇ ଟଙ୍କା 100ଟା ଦେବୁ, ଆର୍ ଟ୍ରାକ୍ଟର ଚଲି ଥି ଆନ୍ କହେବୁ, ଆର୍ ମତେ ହିନିସ୍ତା କରାବୁ ହେବା କେଁ? ହେଁ? ମୋର୍ ତ ଇ ଝୁଲୁ ମୁନା ସରି ନାଇଁ ନ ରେ, ହାତ ଧର୍। ଏ ବୁଆ, ଏଇଟା କାଣା କାଣା ଆନିଛ? ମହାପୁରୁ ମୁହଁ ପୁରା ହେଇଥିବା, ଜୁହାର କର। କାଣା ଆନିଛ କହେସି, ଶଶୁରର ଝି, ପନିପରିବା ରେ। ଏ ବୁଆ, ଏଇଟା କାଣା କାଣା ଆନିଛ? ପୁଟଲ ଯୁଡ଼େ ଆନିଛ। ଆରେ ଦୁଇଟା ପୁଟଲ କହେସି, ଇତାର ରେଟ୍ ଶୁନିଛୁ? 80 ଟଙ୍କା ଲେଖା କେଜି। ଝାଲ ଦେଇଦେବା। ଏ ବୁଆ, ବାଇଗଣ ଆନିଛ ଯେ ତମକୁ ନାଇଁ ହୁଏ କି ମତେ ନାଇଁ ହୁଏ। ଯେ ଶୁନ୍ ତ, ମତେ ନାଇଁ ହୁଏ କି ତତେ ନାଇଁ ହୁଏ ଯେ କହୁଛୁ ଯେ ଦିନ ଥିଲା ଇ ବାଇଗଣର କଥା ଫିକି ଦଉଥିଲ। ଆଉ ଇତାର ରେଟ୍ ଶୁନବୁ, 40 ଟଙ୍କା ଲେଖା କେଜି। ହାଁ? ହିସାବ ହଲଦିଆ ହେଇଯିବା ନାଇଁ ଜାନି, କଥା ଲାଗୁଛେ। ଏ ବୁଆ, ପାତଲ ଘଣ୍ଟା କହିଥିଲି, ଏ ପାତଲ ଘଣ୍ଟା ନା ଆନି କେଁ? ଏ ଭଗତୀ, କାହାର ନାକେ ଧରି ଦେସୁ, ଦେଖ ତ, ହାଁ? ସୁନା କେଜେ ପଛେ ଆନ୍ କହେଲେ ଆନି ହେବା, ବୁଝଲୁ କି ନି? ପାତଲ ଘଣ୍ଟା ଆଜକାଲି ମିଲବାଟା ମୁସ୍କିଲ ଆରେ। ଜାଣା ଆନେ ବୋଇଲି ତ ତାଣା ଆନି ନାଇଁ, ଏଇଟା କାଣା କେ ଆନିଛ? ପନିପରିବା ଆନିଛେ। ପାତଲ ଘଣ୍ଟା ଟିକେ ଦିନ ଭାତ ରୁଷି। କାଣା ତମକୁ ଝୁରି ଶିକାର ନେ ବୋଇଲି ଯେ ପାତଲ ଘଣ୍ଟା କେ ଆନଲ ନାଇଁ? ତ କାଁ ହେବା, ଟିକେ ଆଡଜଷ୍ଟ କଲେ ନା ହେବା? ମୁଁ ତୁମର ନାଇଁ ରହି ଯାଉଛେ, ପଲାମି। ଏ ଶୁନ ତ, ତୁଇ ମୋର୍ ନାଇଁ ରହୁ। ହେତ୍କି ଦିନ ତକ ରହିଲୁ ଯେ କାଣା ଅସୁବିଧା ହେଲା ଭେଲ୍? ଅସୁବିଧା ନାଇଁ ହୋଇ ଯେ। ଶାଗ ଦାଲ ସବୁ ଦେଇ ଖାଇକି ମତେ ପିତା ଲାଗିଗଲାନ। ଧରା ତୁମର ତୁମ ଖାଇଦେଲା। 哎呦我的妈！ ଦେଖୁଛେ ଆଜ୍ଞା, ଇ ପାତଲ ଘଣ୍ଟା ଗୁଟକ ଲାଗି ମୋର୍ ମେହେଜି ଗଲା ଚାଲି। ଏ ବୁଆ ଗୋ, ଇ ମହଙ୍ଗା ନାଇଁ କହ, ମୁଇଁ ହେଇଗଲି ରେ ତନା ବନା। ଆରେ ଆ, ପାତଲ ଘଣ୍ଟା କାଣା କହୁଛୁ, ତତେ ପାତଲ ଘଣ୍ଟା ବେର୍ କରିଦେମି, ଆରେ ଆ। କିନ୍ତୁ ତୁଇ ନାଇଁ ଯା ଚାଲି। ଏ ମୋର୍ ମଲି, ଘରକେ ପଲେଇ ଆ ଜଲଦି।